ສະບາຍດີພີ່ນ້ອງຊາວ ສປປ ລາວ ຄູນັດ Happiness Expert. ມື້ນີ້ຄູຂອບໃຈພວກເຈົ້າທຸກຄົນເລີຍ ພີ່ນ້ອງຊາວລາວເຂົ້າມາໃນເພຈ ໂອ້ໂຫ ເຂົ້າມາຫຼາຍຂະໜາດເລີຍ ເຂົ້າມາຊຸມື້ຊຸມື້. ມື້ນີ້ຄູສອນຄລິບເປັນພາສາລາວເລີຍເນາະ ຄູຊິສອນພວກເຈົ້າເລີຍ ເປັນພາສາລາວເລີຍ. ສະຫວັດດີພີ່ນ້ອງຊາວໄທທຸກໆຄົນເລີຍນະຄະ. ວັນນີ້ທຳຄລິບໜ້າລັກໆນະຄະ ເປັນການທັກທາຍພີ່ນ້ອງຊາວລາວນະຄະ. ໜຶ່ງສິ່ງທີ່ພວກເຈົ້າຊິຕ້ອງຢຸດເລີຍ ຖ້າບໍ່ຢາກຈິດຕົກ ຄັນບໍ່ຢາກອາລົມຕົກ ໂອເຄ ສິ່ງນັ້ນກໍຄື gossip. Gossip ມັນແປວ່າຫຍັງ? ເວລາຈິດຕົກ ເວລາອາລົມຕົກ ມັນເປັນແບບວ່າມື້ໃດເຫັນໜ້າກັນນີ້ ໂອ້ໂຫ ເມື່ອຍຂະໜາດເລີຍ ໂອ້ຍ ບໍ່ມີແຮງ ອັນໃດກໍ ອັນນັ້ນ ບໍ່ມີແຮງໄປເຮັດຫຍັງເລີຍ ວ່າ ສະບາຍດີເອື້ອຍ ສະບາຍດີບໍ່? ໂອ້ຍ ຂ້ອຍບໍ່ມ່ວນ ຂ້ອຍບໍ່ສຳບາຍ ຂ້ອຍອັນນັ້ນ ອາລົມບໍ່ດີ ຂ້ອຍອາລົມຕົກ. ຍ້ອນຫຍັງ? ຍ້ອນວ່າອັນ ບາງມື້ຫັ້ນ ບາງມື້ເດີ ມີຄົນມາເວົ້າຂ່າວບໍ່ດີນຳພວກເຈົ້າ ມີຄົນມາເວົ້າເລື່ອງຂອງຄົນອື່ນ gossip ຫັ້ນນະ ເລື່ອງຂອງຄົນອື່ນໃຫ້ເຈົ້າຟັງ ແລ້ວກໍບັນຫາຂອງຄົນອື່ນໃຫ້ເຈົ້າຟັງອີກ ແມ່ນບໍ່? ບໍ່ແມ່ນບັນຫາເຂົາ ບັນຫາຂອງຄົນອື່ນມາເວົ້າໃຫ້ເຈົ້າຟັງອີກ ເຈົ້າກໍຮັບອາລົມນັ້ນ ແລ້ວມີຄົນເອົາຂ່າວມາອີກ ເອົາຂ່າວບໍ່ດີ ຂ່າວອັນບໍ່ດີທັງຫຼາຍ ຂ່າວເສດຖະກິດ ຂ່າວອາດຊະຍາກຳ ດຽວກໍມີອັນນັ້ນ ໝ່ອງນັ້ນອັນນີ້ກໍມີ ໝ່ອງນີ້ຢ່າໄປເຮັດ ມັນບໍ່ດີຈັ່ງຊັ້ນ ໂອ້ໂຫ ຂ່າວໝ່ອງນັ້ນມັນບໍ່ດີ ຢ່າໄປ ດຽວກໍບ້ານນັ້ນມີອັນນີ້ ບ້ານນີ້ມີອັນນັ້ນ ແມ່ນບໍ່? ແລ້ວບັດນີ້ ຄູຊິບອກວ່າ ເວລາເຮົາຮູ້ສຶກຈິດຕົກ ເມື່ອຍ ບໍ່ຄ່ອຍມີແຮງ ນີ້ເປັນສ່ວນໜຶ່ງທີ່ມັນດູດພະລັງເຮົາ ໂອເຄ? ຂ່າວນະ ພວກເຈົ້າຕັດໄປເລີຍ. ຫຼາຍຄົນທີ່ເຂົ້າມາໃນເພຈກໍພໍຊິຮູ້ແລ້ວເນາະ ວ່າຂ່າວນະເຮົາບໍ່ເບິ່ງເດ້. ອັດສະລິຍະທຸກຄົນຈະໄມ່ດູຂ່າວ ໂອເຄ? ບໍ່ເບິ່ງເລີຍ ເພາະວ່າຂ່າວສ່ວນໃຫຍ່ກໍຊິຂະຫຍາຍແຕ່ຂ່າວບໍ່ດີເນາະ ຂ່າວໃຫຍ່ທີ່ເປັນອັນນັ້ນ ຂ່າວ gossip ວ່າບາງຄົນ gossip ດາລາ ຕື່ນມາກໍອັນນັ້ນ ອັນນີ້ພີ່ນ້ອງຊາວໄທອາດຊິໄດ້ຫຼາຍກວ່າເນາະ ເພາະວ່າຄົນໄທດາລາແບບວ່າມີແຕ່ຂ່າວຈັ່ງຊີ້ເນາະ. ຄູສອນເປັນພາສາລາວກໍບໍ່ເປັນຫຍັງ ຄົນໄທກໍມາຟັງ ໂອເຄ ຄົນໄທນະຄະ ກໍມີຂ່າວດາລານີ້ແບບຕື່ນມາ ໂອ້ໂຫ ວັນນີ້ຄົນນີ້ຈະດີກັນກັບຄົນນີ້ຫຼືຍັງ ຄົນນີ້ເລີກກັນ ໂອ້ໂຫ ມັນເຍອະມາກເລີຍນະຄະ. ເພາະສະນັ້ນສິ່ງທີ່ທຳໃຫ້ເຮົາເໜື່ອຍໂດຍໄມ່ຮູ້ຕົວນະຄະ ຄື gossip gossip ເລື່ອງຄົນມາເລົ່ານັ້ນເລົ່ານີ້ໃຫ້ຟັງນະຄະ. ຖ້າຄຸນຟັງ ຄຸນຮັບ ຄຸນເໜື່ອຍໂດຍໄມ່ຮູ້ຕົວ. ເພາະສະນັ້ນສິ່ງນີ້ຕ້ອງຕັດໄປນະຄະ ຕັດອອກເລີຍ ຖ້າໄມ່ຢາກຈິດຕົກ ຖ້າໄມ່ຢາກອາລົມຕົກ. ຫຼາຍຄົນບອກ ໄມ່ເຫັນໄດ້ທຳອະໄລເລີຍ ແຕ່ອາລົມຕົກນະຄູ. ແຕ່ລະວັງນະຄະ ຄົນທີ່ເອົາເລື່ອງໄມ່ດີມາເລົ່າບອກຄຸນ ນັ້ນດູດພະລັງຄຸນໄປຮຽບຮ້ອຍແລ້ວ ໂອເຄໄໝຄະ? ດຽວເຮົາມາເຈີກັນໃໝ່ຄລິບໜ້ານະຄະ. ສະຫວັດດີຄ່ະ ສະບາຍດີພີ່ນ້ອງ ສະບາຍດີ ຂອບໃຈ.